གང་གིས་ཐུགས་བཞེད་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ཞེས་མཆོད་པར་བརྗོད་པས་མདུན་ལམ་ཡངས་པོར་བསུས་ཏེ། ཡང་ང་དང་ཡིན། མཆེད་གྲོགས་ལྷན་རྒྱས་ཚང་མ་ལ་བཀྲ་ཤིས་བདེ་ལེགས་ཞུས་ཏེ། དེ་ནས་ཡང་མདང་དགོང་ཞུ་ཙོགས་ལ་ང་དང་ཡིན། དེ་ནས་བྱང་ཆུབ་སེམས་དཔའ་ཞི་བ་ལྷས་མཛད་མཁན་ནི་དེ་ནས་སྤྱོད་འཇུག་པོ་ང་དང་ཞུ་འཇུག་དང་ཡིན་ནོག། དེ་ནས་ལེའུ་ལྔ་པ་ཤེས་བཞིན་གྱི་ལེའུ་ཟེར་མཁན་གོ། འོ་ད་དེ་ནང་ནས་དེ་ནས་ད་ལྟ་ང་དང་ཤེས་བཞིན་དང་བཅས་པའི་དེ་ནས་སེམས་སྲུང་དགོས་ཤེས། དེ་ནས་སེམས་སྲུང་ཅེས་སི་དྲན་ཤེས་བསྟེན་དགོས་ཚུལ་ཟེར་ཏེ་ད་དེ་ཟུག་ཞུ་རྒྱུ་ཡོད་པའི་ནང་ནས་ལས་དེ་ནས་ད་མདང་དེ་ནས་ང་དང་ཤེས་བཞིན་མེད་པའི་ཉེས་དམིགས་པོ་ཞུས་ཚར་ཏེ་ལས་ད་དེ་རིང་དེ་ནས་ང་དང་དྲན་པ་བསྟེན་ཚུལ་བོ་གསུངས་ཏེ་འདུག་པ་ལེ། འོ་ད་ཤེས་བཞིན་དང་ལྡན་པའི་སྒོ་ནས་དེ་ནས་ང་དང་དྲན་པ་བསྟེན་ཚུལ་བོ་གསུངས་ཏེ་ནོག། ད་དེ་བོ་ཉེ་ཞ་ཡིན་ཀ་ཕུན་ཏེ་ཀ་ནས་ཕྱག་དཔེ་བོ་གཟིགས་ག་མཛད་དེ་ལས། ཡང་ཞི་བ་ལྷའི་ཞལ་ནས། དེ་བས་དྲན་པ་ཡིད་སྒོ་ནས། གུད་དུ་ནམ་ཡང་མི་གཏོང་ངོ་། སོང་ན་ངན་འགྲོའི་གནོད་པ་དག། དྲན་པར་བྱས་ཏེ་ཉེ་བར་བཞག། གསུངས་ཏེ་ལེ། འོ་ད་མདང་ཞུས་མཁན་ནང་བཞིན་ང་དང་ཤེས་བཞིན་མེད་པའི་དེ་ནས་ཉེས་པ་མང་པོ་ནོར་འཁྲུལ་མང་པོ་རྒྱུ་མཚན་དེ་ཙོགས་སོང་མཁན་ནི་བྱས་ཏེ་ལེ། ད་དེ་ལྟ་བས་ན་གསུངས་ཏེ། དེ་བས་ན་གསུངས་མཁན་པོ་ད་གོང་དུ་བསྟན་པ་དེ་ལྟ་བས་ན། དེ་ནི་ང་དང་ད་དྲན་པ་ཟེར་མཁན་པོ་བླང་དོར་གྱི་གནས་མི་བརྗེད་པའི་དྲན་པའོ། རྒྱལ་ལ་བཅོས་ཏེ་ང་དང་རང་ཡིན། ཡིད་སྒོ་ན་མ་ན་ལས་ང་དང་ཡིད་ཀྱི་དེ་ནི་ཁང་པའི་ནང་དེ་ནི་བཀག་སྟེ་ལེ། ད་དྲན་པ་བོ་ང་དང་རྒྱལ་ལ་བཅོས་ཏེ། དེ་ནི་ཡིད་ཀྱི་དེ་ནི་ཡིད་སྒོ་གསུངས་མཁན་པོ་དེ་ནི་ང་དང་ཁང་པ་ཙོགས་པོ། དོན་དུ་ང་དང་སེམས་ཕྱིན་ཅི་ལོག་ཡུལ་ལ་འཇུག་སྟེ་དེ་ནི་ང་དང་ཉོན་མོངས་པའི་དེ་ནི་ཆོམ་རྐུན་ཚང་མ་སྲུང་ཅེས་སི་ཕི་ཡ་དེ་ནི་ནང་བོར་ཏེ་ལེ། ད་ལྟ་ང་དང་དེ་ནི་དྲན་ཤེས་པོ་ང་དང་པུ་ལིས་ཙོགས་ཡིན་ནོག་ཟེར་ཏེ་ཞུས་ཏེ་ན་ལེ། འོ་ད་དེ་དེ་ནི་དྲན་ཤེས་པུ་ལིས་ཙོགས་པོ་ང་དང་ཡིད་ཀྱི་ཁང་པའི་ནང་བོར་ར་མཛད་དེ། དེ་ནས་གུད་དུ་སོང་སྟེ་ལེ། གུད་དུ་ཟེར་ན་ང་དང་ཕི་ལོག་ག་ས་ཆ་གཞན་མ་ཐག་རིང་མ་ནི་ཆ་མ་བཅུག་པ་དེ་ན་ནང་ན་འདུག་བཅུག་སྟེ་མ་ཏོ་རྒྱུན་ཆད་མེད་པ་དེ་ནི་ང་དང་སྲུང་བཅུག་སྟེ་བོར་ཤེས། ནམ་ཡང་མི་བཏང་ངོ་། འདི་ནམ་སང་མ་ནི་ཡང་མ་བཅུག་པ་ང་དང་དེ་ནས་དམག་མི་ཚང་མས་དམག་སྲུང་དེ་ནས་སྒོ་སྲུང་མཁན་ཀུན་མ་ནི་སང་སང་ལངས་ཏེ་ལེ་དེ་རིང་སླེབས་པ་ནི་ད་ལྟ་རྟིང་མ་ནི་ཚབ་ལེབ་ལེབ་ཚག་པ་ལེ་ས་ཆ་གཅིག་གཅིག་ན་མ་ནི་མ་འགུལ་བ་སང་སང་ཁུར་ཏེ་མ་ནི་དུ་བ་ཁུར་ཏེ་འདུག་འདུག་པ་ལེ། འོ་ད་དེ་ནང་བཞིན་བཅོས་ཏེ་ང་དང་དེ་ནས་དྲན་པ་བསྟེན་ཏེ་ལེ། རང་གི་སེམས་པོ་དེ་ང་དང་ཚོགས་དྲུག་གི་ཡུལ། འོ་ད་ང་དང་ཡིན་དེ་ནི་ཅིག་འདོད་ཡོན་ལྔ་ལ་སོགས་པ། དེ་ནི་མིག་གི་ཡུལ་དུ་གཟུགས། རྣ་བའི་ཡུལ་དུ་སྒྲ། སྣའི་ཡུལ་དུ་དྲི། ལྕེའི་ཡུལ་དུ་རོ། ལུས་ཀྱི་ཡུལ་དུ་རེག་བྱ། ཡིད་ཀྱི་ཡུལ་དུ་དེ་ནི་ཆོས་ཁམས་འདྲ་མི་འདྲ་དང་དེ་ཟུག་གི་དེ་ནི་ནང་གཟུགས་མཛེས་པ་སྒྲ་སྙན་པ་དྲི་ཞིམ་པ་རོ་མངར་བ་རེག་བྱ་འཇམ་པ་ལ་སོགས་པ་དེ་ཟུག་གི་ཡུལ་ལ་འཁྱམས་མ་བཅུག་པ། དེ་ནི་སྲུང་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག་ལེ། གལ་ཏེ་སྟེ་དྲན་པའོ་མ་བསྟེན་པ་བཞེད་དེ་ལེ། དེ་ནི་ང་དང་སེམས་པོ་ཕྱི་ལོགས་ཡུལ་ལ་ཡེངས་ཏེ་ཆ་ན། དེ་ན་མ་ལ་ལེ་དེ་ནི་ང་དང་ཨི་ཐུགས་བསམ་པོ་ས་དེ་ལེ། ཉོན་མོངས་པའི་དབང་ཆ་ན་ལེ་ང་དང་ངན་འགྲོ་དམྱལ་བ་ཡི་དྭགས་དུད་འགྲོ་ལ་སོགས་པའི་གནོད་པའི་སྡུག་བསྔལ་མང་པོ་ཞིག་ཡོང་ཅེས་ཨིན་ནོག་བསམ་མཁན་ནི། དེ་ཙོགས་དེ་ནི་སེམས་ཡེངས་ཏེ་དེ་ནི་སྡིག་པ་མི་དགེ་བའི་ཕྱོགས་ལ་སོང་མཁན་ནི་དེ་ནི་ཉེས་དམིགས་ཚང་མ་ཡང་ནས་ཡང་དུ་དྲན་པར་བྱས་ཏེ་ལེ། སེམས་སི་ནང་དྲན་བཅུག་སྟེ། ཡང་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 དེ་ནི་ང་དང་དྲན་པ་དེ་ནི་ཉེ་བར་བཞག་སོང་ན་ལེ་དྲན་པ་འོ་མ་སེམས་རྒྱལ་ལ་བཅོས་ཏེ་དེ་ནི་བསྟེན་ཏེ། དེ་ནི་ཡེངས་མ་བཅུག་པ་དེ་ནི་གནས་དགོས་ཤེས་མ་ཁག་ཅན་ཨིན་ནོག་གསུངས་ཏེ་ནོག། དེ་སོང་པ་སང་ད་ང་དང་ཚིག་ཡོག་མ་བོ་ལ་གཟིགས་ན་ལེ། བླ་མ་དང་ནི་འགྲོགས་པ་ལས། མཁན་པོས་རྗེས་སུ་བསྟན་པ་དང་། འཇིགས་པའི་སྐལ་ལྡན་སྐུལ་བྱེད་ལ། དྲན་པ་བདེ་བླག་ཉིད་དུ་སྐྱེ། གསུངས་ཏེ་ལེ། འོ་ད་ང་དང་ལས་དང་པོ་པ་ཚང་མས་དེ་ནི་ང་དང་དྲན་པ་བསྟེན་ཅེས་པོ་མ་ཁག་པོ་ཡོད་དེ་ནོག་པ། ཨིན་ནའང་ཧུ་ཤར་ཅོས་ཏེ་བསྟེན་དགོས་ཤེས་མ་ཁག་ཅན་ཨིན་ནོག་མོལ་ལ་ནོག། འོ་ད་དྲན་པ་དེ་ནི་ཧུ་ཤར་ཅོས་ཏེ་བསྟེན་མི་ཐུབ་མཁན་ཚང་མས་ག་ཟུག་ཐུགས་བསམ་སལ་ཅེས་ཨིན་ནོག་ཟེར་ན་དྲན་པ་བསྟེན་ཅེས་སི་ཐབས་ལ་ལེ། ཡང་ན་ང་དང་དྲན་པ་བསྟེན་ཅེས་སི་ཐབས་ཟེར་ནའང་འདྲ། ཡང་མིན་ན་དྲན་པ་སྐྱེ་ཅེས་སི་རྒྱུ་ཟེར་ནའང་འདྲ། དེ་ཟུག་གི་ཕི་ཡ་དེ་ནི་ང་དང་ག་ཟུག་ཞིག་དགོས་ས་ནོག་ཟེར་ན་ལེ། དྲན་ཤེས་བཞིན་དང་ལྡན་དུ་ཡོད་མཁན་ནི་རང་ངི་དེ་ནི་བླ་མ་མཚན་ཉིད་དང་ལྡན་པ་དེ་ཟུག་ཀུན་ཡང་ནས་ཡང་དུ་དྲན་ཏེ་དེའི་གསུང་ཀུན་དྲན་ཅེས། དེ་ན་ཙོགས་ལ་ལ་ང་དང་དགེ་བའི་བཤེས་གཉེན་ཀུན་ནི་གསུང་ཀུན་དྲན་ཅེས། རང་ངི་དགེ་རྒན་ཀུན་ནི་ནི་གསུང་ཀུན་དྲན་ཅེས། དེ་ན་ཙོགས་ལ་ལེ་དེ་ནི་རང་ངི་གྲོགས་ཚངས་པ་མཚུངས་པར་སྤྱོད་པ་དེ་ཟུག་དེ་ནི་མ་མཚན་ཉིད་དང་ལྡན་པ་ཀུན་དང་མཉམ་པོ་འགྲོགས་པའམ་ཟེར་ཏེ་འགྲོགས་ཟེར་ན་ལེ་ང་དང་མཉམ་པོ་འགྲུལ་ཅེས་དེ་ཀུན་ན་མཉམ་པོ་མཉམ་པོ་འགྲུལ་ན་ལེ། བདེན་པ་དེ་ཀུན་ནི་ཐུགས་རྗེ་བཀའ་དྲིན་ལ་བརྟེན་ཏེ་ལེ། དེ་ནི་ང་དང་དེ་ཙོགས་ནོར་འཁྲུལ་ལི་ལམ་མི་ནང་མི་ཆ་ཅེས་དང་། དེ་ནི་ལས་ངན་པའི་དབང་མི་ཆ་ཅེས། དེ་ནི་ང་དང་རང་གི་དྲན་པ་སྐྱེས་ཏེ་ཡོང་ཅེས་ཨིན་ནོག། དེ་སོང་པ་སང་ང་དང་དེ་ནི་སྡིག་པ་མང་པོ་ཞིག་གི་ལུགས་ལ་ང་དང་སོང་སྟེ་ཡོང་འདུག་ཨ་ལེ། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། དཔལ་ལྡན་བླ་མའི་གོ་འཕང་མྱུར་ཐོབ་ཤོག་གསུངས་ཏེ་དེ་ཟུག་གསུངས་ཏེ་འདུག་ཨ་ལེ། འོ་ད་སྐྱེ་བ་ཀུན་ཏུ་དེ་ནི་བླ་མ་དང་མི་འབྲལ་བའི་དེ་ནི་ཐུགས་བསམ། ཚེ་འདི་དང་མ་འབྲལ་བ་མིན་ནི་བླ་མ་དང་མ་འབྲལ་བ་འགྲུལ་ཅེས་པ་མ་ཁག་ཅན་ཨིན་ཀ་ནོག། སྐྱེ་བ་ཀུན་ཏུ་མ་འབྲལ་ཞིག་ཟེར་ཏེ་ང་དང་སྨོན་ལམ་བཏབ་པ་ནོག་ལེ། དེ་སྐྱེ་བ་ཀུན་ཏུ་དེ་ནི་བླ་མ་དང་མ་འབྲལ་བ་ང་དང་རྒྱལ་ལ་བཅོས་ཏེ་བསྟེན་ཐུབ་ན་ལེ། བདེན་པ་དེ་ནི་ས་བཅུ་ལམ་ལྔའི་སྤངས་རྟོགས་ཀྱི་ཡོན་ཏན་ཚང་མ་ཚིར་ཚིར་ཚིར་ལ་དེ་ནི་བླ་མའི་ཐུགས་རྗེ་བཀའ་དྲིན་ལ་བརྟེན་ཏེ། གྲོགས་བཟང་པོའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་རང་གི་རྒྱུད་ལ་ལྡན་ཏེ་ཡོང་ཅེས་ཨིན་ནོག་ཟེར་ཏན་ཏན་ཨིན་ནོག་ལེ། བདེན་པ་ང་ཞ་ཙོགས་ཤིག་ཨིན་ནའང་ལེ་དེ་ནི་ཆུང་ཟེར་ན་བླ་མ་དགེ་བའི་བཤེས་གཉེན་བཀའ་དྲིན་ཅན་ཀུན་ནི་མཁན་པོ་རྟོགས་གྲོལ་ཙོགས་ཀུན་ནི་དེ་ནི་ཁོང་གི་ཐུགས་རྗེ་བཀའ་དྲིན་ཀུན་ལ་བརྟེན་ཏེ་ལེ་ད་ཁོང་ཐུགས་ཁྲེལ་ཅེས་ཨིན་ནོག་ཧ་ལ་མ་བཀའ་དྲིན་ཅན་ཚུལ་ཁྲིམས་རྣམ་པར་དག་པ་སྲུང་མཛད་མཁན་ངའི་ཙོགས་བླ་མའི་ཅི་གསུང་བཀའ་བཞིན་སྒྲུབ་དགོས་ཤེས་པོ་ཁག་ཅན་ཨིན་ནོག་ཧ་ལ་བསམ་སྟེ། ཁོང་གི་ཐུགས་རྗེ་བཀའ་དྲིན་ཀུན་ལ་བརྟེན་ཏེ་ལེ། དེ་ནི་ཙམ་ཞིག་ཙམ་ཟེར་ན། འཚབ་སྣང་འཇིགས་སྣང་ཟུག་ཞིག་བཅོས་པ་སང་ཏན་ཏན་ཕན་འདུག་པ་ལེ། དེ་ནི་འོ་ད་དེ་ཙོགས་ལ་ལེ་དེ་ནི་ང་དང་ཚང་མའང་འོ་ད་དེ་ནི་དེ་ཙོགས་དེ་ནི་རང་གི་དྲིན་ཅན་རྩ་བའི་བླ་མ་དང་དེ་ནི་མཁན་པོ་སློབ་དཔོན་དགེ་བའི་བཤེས་གཉེན། དེ་ནི་བླང་དོར་གྱི་གནས་ལ་ཚུལ་བཞིན་དུ་བསླབ་པ་མཛད་མཁན་ནི། དེ་ནི་སློབ་དཔོན་ཀུན་ནི་དེ་ནི་རང་གི་དགེ་ཕྲུག་ཀུན་ལ་སློབ་མ་ཀུན་ལ་དེ་ནི་རྗེས་སུ་བསྟན་པ་གསུངས་ཏེ་ལེ། རྗེས་སུ་བསྟན་པ་ཟེར་ན་ལེ་དེ་ནི་ཁོང་རྒྱལ་ལ་བཅོས་ཏེ། དེ་ནི་བསླབ་པ་སློབ་ཚུལ་ཀུན། དེ་ནི་བསླབ་པའི་ཉེས་དམིགས། དེ་ནི་བསླབ་པའི་གྲངས་ཀ་ག་ཟུག་ང་དང་ནི་ང་དང་ད་དགེ་ཚུལ་སློང་ཙོགས་ཤིག་ཨིན་ན་ལེ་དེ་ནི་འདུལ་ཁྲིམས་251ལ་སོགས་པ་མང་པོ་ཞིག་ཡོད་དེ་ནོག་ལེ། འོ་ད་དེ་ཀུན་ཚེ་ཚེ་ཚེ་རིམ་པ་བཅོས་ཏེ་དེ་ནི་སྟན་ན་མཛད་དེ་ནོག། དེ་ཀུན་བསླབ་དགོས་ས་ནོག་ལེ། ད་རང་རང་སོ་སོའང་ནི་དེ་སྟན་ན་མཛད་མཁན་ནང་བཞིན་དེ་ནི་བླང་དོར་བཅོས་ཏེ་ཀ་བོ་དེ་ནི་ལེན་དགོས་ཤེས་ཡོད། ཀ་བོ་ང་དང་དོར་དགོས་ཤེས་ཡོད། འོ་ད་ཀ་ནང་བཞིན་བཅོས་ཏེ་བསྒྲུབས་ཏེ་ལེ། དེ་ནི་ད་ཨི་ཙོགས་དེ་ནི་བསླབ་པ་དང་མ་ནི་ངའི་མི་ཚེ་ནང་མ་ནི་འགལ་མི་བཅུག་བསམས་ཏེ། འོ་ད་ཡང་མིན་ན་ནི་བླ་མའི་བཀའ་བཀྱོན་སལ་ཅེས་ཨིན་ནོག་བསམས་ཏེ་བསམ་ནའང་འདྲ། ཡང་མིན་ན་ལེ་ང་དང་དེ་ནི་ང་དང་ཚུལ་ཁྲིམས་ཉམས་ན་དེ་ནི་ང་དང་ངན་སོང་སྐྱེ་ཅེས་སི་དེ་ནི་ཏན་ཏན་སྐྱོན་ཡོང་ཅེས་ཨིན་ནོག་བསམ་མཁན་ནི་ཉེས་དམིགས་ཀུན་ལ་བསམ་ནའང་འདྲ། འོ་ད་དེ་ཚོ་བཅོས་ཏེ་ཡང་ན་སེམས་སི་ནང་འཇིགས་སྣང་སྐྲག་སྣང་དང་མཉམ་པོ་ང་དང་རྒྱལ་ལ་བཅོས་ཏེ་སྲུང་ན་ལེ། དེ་ནི་ང་དང་བསླབ་པའམ་རྒྱལ་ལ་བཅོས་ཏེ་སྲུང་ཐུབ་མཁན་ནི་སྐལ་བ་དང་ལྡན་པའི་གང་ཟག་ཞིག་ག་འགྱུར་ཐུབ་ཅེས་ཨིན་ནོག་ལེ། འོ་ད་དེ་ཙོགས་དེ་ནི་བསླབ་པ་ཚུལ་བཞིན་དུ་སྲུང་བ་མཛད་མཁན་ནི་བསླབ་པ་ལ་གུས་པ་བཅོ་བ་ནི། འོ་ད་དེ་འོ་ན་བདེན་པ་དེ་ནི་ང་དང་དྲན་པའོ། བདེ་བླག་ཉིད་དུ་གསུངས་ཏེ་ལེ། ད་དྲན་པ་བདེ་བླག་ཟེར་ན་དེ་མ་དཀའ་ལས་བར་དུ་མ་ནི་མེད་པ། འོ་ད་ཐོས་བསམ་སྒོམ་གསུམ་ལ་སོགས་པ་ག་ཟུག་ཅོ་ཨིན་བསམ་ནའང་ལེ། དེ་ཀུན་མ་ནི་ཚེགས་མེད་པའམ་དཀའ་ལས་བར་དུ་མ་ནི་མེད་པ་ལ་ལྷ་མོ་ན་མཉམ་པོ་རང་གི་རྒྱུད་ལ་གདམས་ཏེ་ཡོང་ཅེས་ཨིན་ནོག། ད་དེ་ན་ནང་གཟིགས་ན་ལེ་དེ་ནི་ང་དང་ཡང་ཚིག་རྐང་ཡོག་མ་བོ་ལ་གཟིགས་ན་ལེ། སངས་རྒྱས་བྱང་ཆུབ་སེམས་དཔའ་དག། ཀུན་ཏུ་ཐོགས་མེད་གཟིགས་པ་ལྡན། དེ་དག་ཐམས་ཅད་སྤྱན་སྔ་ན། རྟག་པར་བདག་ནི་གནས་སོ་ཞེས། དེ་ལྟ་བས་ན་ངོ་ཚ་དང་། གུས་དང་འཇིགས་ལྡན་དེ་བཞིན་ནོ། གསུངས་ཏེ་འདུག་ལེ། འོ་ད་དེ་བོ་ཡང་ཅི་གསུངས་ཏེ་ནོག་ཟེར་ན། དེ་ནི་ང་དང་བསླབ་པ་ཚུལ་བཞིན་དུ་ལྡན་ཅེས་སི་ཕི་ཡང་བསམ་བློ་གཞན་ནང་ང་དང་བཏང་ཅེས་ཡོད་དེ་ནོག། དག་ས་ང་དང་ཅིའི་རྐྱེན་བླ་མ་དགེ་བའི་བཤེས་གཉེན་ལ་དེ་ནི་བསྟེན་ཏེ་ང་དང་དྲན་པ་སྐྱེ་ཐུབ་ཅེས་འདུག་པ་ལེ། དེ་ན་ནང་བཞིན་ལ་ལེ་དེ་ནི་ང་དང་ནང་གི་རྐྱེན་རང་ཡིན་དེ་ནི་བསམ་བློ་རྒྱལ་ལ་བཏང་སྟེ་ཡང་ང་དང་བསླབ་པ་བོ་རྒྱལ་ལ་བཅོས་ཏེ་སྲུང་ཐུབ་ཅེས་དེ་ཚོ་ཐབས་ལ་དེ་ནི་ཐབས་མང་པོ་བཅོས་ཏེ་ཐུགས་བསམ་སལ་དགོས་ས་ནོག། བསླབ་པ་སྲུང་ཅེས་སི་ཕི་བརྩོན་དགོས་ས་ནོག་མོལ་ལ། སངས་རྒྱས་བྱང་ཆུབ་སེམས་དཔའ་དག་གསུངས་ཏེ་འདུག་པ་ལེ། འོ་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ནི་དག་ཟེར་ན་ཚང་མ། ཀུན་ཏུ་ཐོགས་མེད་གཟིགས་པ་ལྡན་གསུངས་ཏེ་ལེ། དུས་ནམ་སང་ལེ། ཡུལ་དུས་གནས་སྐབས་ནམ་ཞིག་ཡིན་ན་དེ་ཚང་མ་ལ་ལེ་ཐོགས་པ་མེད་པ། དེ་ནི་ཡེ་ཤེས་ཀྱི་སྤྱན་གྱིས་ནི་གཟིགས་པ་དང་ལྡན་པའི་མི་མཁྱེན་པ་དང་མི་གཟིགས་པ་ཅུང་ཟད་ཙམ་ཞིག་ཡང་མ་རྩ་རིག་ཙམ་ཞིག་ཡང་མེད་པ། ཡིན་ནོག། དེ་ཡིན་ཁན་ནི་བཞེས་ཏེ་ལེ་ཁོང་ཚང་མའི་སྤྱན་སྔ་ང་མ་འདུག་སྟེ་ཡོད་དེ་ནོག། ང་གཟིགས་སུ་ཡོད་དེ་ནོག། དེ་ནི་ང་དང་མཉམ་པོ་དེ་ནི་སྤྱན་གྱིས་གཟིགས་ཏེ་ཐུགས་སུ་ཐུགས་ཤིག་དང་ལྡན་པའི་སྐུ་མདུན་ལ་འདུག་སྟེ་ཡོད་དེ་ཅིག་དང་ང་དེ་ནི་ང་དང་སྡིག་པའི་ལས་སི་ཕྱོགས་ལ་ཆ་ཅེས་པོ་མ་ནི་མི་འགྲིག་ཡོང་བསམ་སྟེ། དུས་རྟག་ཏུ་མ་ལ་ནོག། རྟག་ཏུ་ཟེར་ན་ལེ་དུས་རྒྱུན་མ་ནི་རྒྱུན་མ་ཆད་པ། དེ་ནས་རང་དེ་ནས་སངས་རྒྱས་དང་བྱང་ཆུབ་སེམས་དཔའི་སྐུ་མདུན་ན་གནས་ཏེ་ཡོད་བསམ་མཁན་པོ་བསམ་སྟེ་ལེ། ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ནི་དེ་ནི་ང་དང་ལོང་བའི་དྲུང་ན་མིག་ལ་ནང་བཞིན་ཡིན་ཁན་ནི་བཞེས་ཏེ་ལེ། ད་རང་ངི་དེ་ནི་ལུས་ངག་ཡིད་གསུམ་མི་སྤྱོད་པ་ངན་པ་ཆེ་ཆུང་འདྲ་མི་འདྲ་ཞིག་དེ་ནི་ཅི་ཅོ་ནའང་དེ་ཚང་མ་ཐོགས་པ་མེད་པ་མངོན་སུམ་དུ་དེ་ནི་མཁྱེན་ནས་ཅིག་དང་གཟིགས་སེ་ཅིག་དང་བཞུགས་ཏེ་ཡོད་དེ་ནོག། དེ་ཀུན་ནས་ཐུགས་ཁྲེལ་ཅེས་ཡིན་ནོག་ཧ་ལ། ད་དེ་ཙོགས་ནི་སྡིག་པའི་ལས་པོ་དེ་མ་ནི་མི་ཅོ་བསམ་སྟེ་ལེ། དེ་ཙོགས་ཡང་དང་ཡང་དུ་ཡང་དང་ཡང་དུ་ང་དང་ཐུགས་བསམ་སལ་དགོས་ས་ནོག་འོ་ར་ནོག། མ་བརྗེད་པ་ལེ། དེ་ཙོགས་ཐུགས་བསམ་མ་བརྗེད་པ་ཡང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 ་སལ་ལ་མཛད་ན་བསམ་ན་ལེ། དེ་ཙོགས་ཐུགས་བསམ་སལ་ཏེ་ད་ང་དང་ཏན་ཏན་ཡིན་ནོག་ལེ། རང་ཕྱོགས་ནས་ལེ། དེ་ནི་ཉེས་སྤྱོད་ལ་འཛེམ་ཅེས་སི་དེ་ནི་ངོ་ཚ་དང་། དེ་ནི་བསླབ་པ་ལ་གུས་པ་དང་མཉམ་པོ་དེ་ནི་གཞན་ངོས་ནས་གཞན་མ་འོ་ནི་ང་དང་ནི་འདྲ་མི་འདྲ་ང་དང་སྡིག་པ་བསགས་ན་ལེ། ད་རང་ཕྱོགས་ནས་དེ་ནི་སྡིག་པ་བསགས་ན་ལེ་གཞན་མ་འོ་ནི་དེ་ནི་ང་དང་ཁྲེལ་ཆེས་ཡིན་ནོག་བསམ་སྟེ་མེད། གཞན་དོན་དེ་ནི་ཁྲེལ། གཞན་མ་འོ་ནི་ང་ཨི་ཙོགས་དེ་ནི་ལས་ངན་བསགས་ན་གཞན་མ་ཚང་མའི་ཐུགས་ཀྱི་ཁྲེལ་ཆེས་ཡིན་ནོག་ཧ་ལ། ད་དེ་ཙོགས་དེ་ནི་ལས་ངན་པོ་མ་ནི་མི་ཅོ་བསམ་སྟེ། སེམས་འཇིགས་སྣང་འཚེར་སྣང་སྐྲག་སྣང་ཁྲེལ་ཡོད་དང་ལྡན་པ། འཇིགས་ལྡན་དེ་བཞིན་ནོ་གསུངས་ན་ལེ། འོ་ད་དེ་ནི་གུས་དང་འཇིགས་ལྡན་དེ་བཞིན་ནོ་གསུངས་ཏེ་འདུག་པ་ལེ། འོ་ད་དེ་ནི་བསླབ་པ་ལ་གུས་པ་དང་། འོ་ད་དག་ས་ཞུས་ཀ་ནང་བཞིན་ལ་རང་ངོས་ལ་ལྟོས་ཏེ་ལེ། དེ་ནི་ངོ་ཚ་བ། གཞན་ངོས་ལ་ལྟོས་ཏེ་ཁྲེལ་ཡོད་པ་ཟེར་ཏེ་ལེ། ད་གཞན་མའི་ཁྲེལ་ཆེས་ཡིན་ནོག། ང་འཇིགས་ཤེས་ས་ལ་ང་ཡི་ཙོགས་ཆོས་ཆེས་པོ་དང་མ་ནི་མ་འགྲིག་ག་ནོག། མིའི་ཚོར་ན་མིའི་མཐོང་ན་མིའི་ཟེར་ན་ཙམ་ཅིག་ཁྲེལ་བ་མ་ནོག་བསམ་མཁན་ནི་འཇིགས་པ་དང་ལྡན་པ། དེ་བཞིན་དུ་ནོ་ཟེར་ན་ལེ་དུས་རྒྱུན་དུ་ང་དང་དེ་ནས་དེ་ཙོགས་ཐུགས་བསམ་པོ་ཡང་ནས་ཡང་དུ་གསལ་ཏེ། དེ་ཟུག་གི་ཐུགས་བསམ་ཅིག་ལ་གནས་དགོས་ཤེས་པོ་མ་ཁག་ཅན་ཡིན་ནོག་ཧེ་མོལ་ཏེ་སྐུལ་མ་མཛད་དེ་ནོག། ནོ་དེ་ཙོགས་ཐུགས་བསམ་པོ་རྒྱལ་ལ་བཅོས་ཏེ་གཏོང་ཧེ་མོལ་ཏེ་ནོག། འོ་ད་དེ་ཟུག་གི་དེ་ནས་ཐུགས་བསམ་མང་པོ་གསལ་ཏེ་རང་ངོས་ནས་ངོ་ཚ་དང་། དེ་ནས་གཞན་དོན་ལ་དེ་ནས་ཁྲེལ་དང་ངོ་ཚ། འོ་ད་ཆོས་དང་སྡོམ་པ་ལ་གུས་པ་དང་། དེ་ནས་རྣམ་སྨིན་ལ་འཇིགས་པ་དང་ལྡན་པའི། དེ་བཞིན་ནོ་སྟེ་དྲན་པ་དང་ལྡན་པར་བྱའོ་གསུངས་ཏེ་ཡིན་ན་འགྲེལ་པའི་ནང་གསུངས་ཏེ་འདུག་པ་ལེ། འོ་ད་དེ་གསུངས་འདུག་མཁན་ནང་བཞིན་དྲན་པ་དང་ལྡན་པའི་སྒོ་ནས་དེ་ནི་ང་དང་བཞུགས་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ། འོ་ད་དེའི་སྟེང་ན་ལེ་དེ་ནས་སངས་རྒྱས་རྗེས་དྲན་དང་། དེ་ལ་ཡང་དང་ཡང་དུ་འབྱུང་གསུངས་ཏེ་ལེ། འོ་ད་དེ་བོ་ཅི་གསུངས་ཏེ་དེ་ནོག་ཞུ་ན། ད་དེ་ཟུག་གི་དེ་ནས་ཐུགས་བསམ་གསལ་ཏེ་ལེ། དེ་ཟུག་གི་དེ་ནས་ཐུགས་བསམ་པོ་དྲན་ན་ལེ། དེ་ནས་དྲན་པ་སྐྱེས་པ་ཙམ་གྱིས་མ་ཚད་པའི། དེ་ང་དང་བྱང་ཆུབ་སེམས་དཔའི་བསླབ་པ། སྤྱིར་བཏང་ང་དང་སངས་རྒྱས་རྗེས་སུ་དྲན་པ། ཆོས་རྗེས་སུ། དགེ་འདུན་རྗེས་སུ་དྲན་པ། གཏོང་བ་རྗེས་སུ་དྲན་པ། ཚུལ་ཁྲིམས་རྗེས་སུ་དྲན་པ། ལྷ་རྗེས་སུ་དྲན་པ་གསུངས་ཏེ་ང་དང་རྗེས་དྲན་དྲུག་ཡོང་ནོག་ལེ། འོ་ད་རྗེས་དྲན་དྲུག་གི་ནང་ནས་ནི་སངས་རྒྱས་རྗེས་སུ་དྲན་པའང་འགྱུར་ཏེ་ནོག། འོ་ད་དེ་ཡང་ནི། འོ་ད་དེ་ཡིན་མཁན་ནི་རྗེས་སུ་ལེ་ད་སངས་རྒྱས་རྗེས་སུ་དྲན་པའང་ཡང་དང་ཡང་དུ་ང་དང་རང་རྒྱུད་ལ་ལྡན་ཏེ་ཡོན་ཏན་དང་ལྡན་པར་འགྱུར་ཏེ་ནོག། གང་ཚེ་དྲན་པ་ཡིད་སྒོ་ནས། སྲུང་བའི་དོན་དུ་གནས་གྱུར་པ། དེ་ཚེ་ཤེས་བཞིན་འོང་གྱུར་ཅིང་། སྲུང་བ་དག་ཀྱང་འོང་བར་འགྱུར། གསུངས་ཏེ་ལེ། འོ་ད་དེ་ཙོགས་ནས་དུས་གང་གི་ཚེ། དེ་ནས་བླང་བྱ་དགེ་བ་ཡིན། དོར་བྱ་མི་དགེ་བ་ཡིན། བསམ་མཁན་ནི་དེ་ན་མི་བརྗེད་པའི་དྲན་པ་བོ། ནགས་ཚང་ནོས་ཀ་ནང་བཞིན་ཁང་པའི་སྒོ་ཁར་བཞག་སྟེ་ལེ། དེ་ནས་སེམས་པོ་ཉོན་མོངས་པའི་ཡུལ་ལ་དེ་ནས་འཁྱམ་མ་བཅུག་པ། དེ་ནས་སྲུང་ཅེས་སི་དོན་ལ་དེ་ནས་དྲན་པ་བོ་རྒྱལ་ལ་བཅོས་ཏེ་བོར་ཏེ་གནས་པར་གྱུར་པ་དེའི་ཚེ། འོ་ད་སྒོ་གསུམ་མི་སྤྱོད་པ་ལ། དེ་ནས་ཤེས་བཞིན་དུ། དེ་ནས་འཇུག་པའང་རང་བཞིན་ནི་ངང་གིས་ངང་གིས་ཡོང་ཅེས། རང་བཞིན་ནི་ཡོང་ཆ་ཅེས་ཡིན་ནོ། ད་དེ་སོང་པ་སང་དེ་ནས་ང་དང་ཡང་སྐབས་སྐབས་རེ་ང་དང་བཞེད་ཆ་ནང་ལེ། བསྟེན་ན་མ་ལ་ལེ་དེ་ནས་ང་དང་ཡང་དྲན་པ་བོ་བསྟེན་ཏེ་ཡོད་ན་ཤེས་བཞིན་དུ་རང་བཞིན་ནི་ཡོང་ཅེས་ཡིན་ནོ། ཤེས་བཞིན་དུ་རྒྱལ་ལ་བཅོས་ཏེ་བསྟེན་ནས་བསམ་སྟེ་ང་དང་ཐུགས་བསམ་གསལ་ཐུབ་ན་ལེ་དྲན་པའང་སྐྱེས་ཏེ་ཡོང་ཅེས་ཡིན་ནོ། དེ་སོང་པ་དང་དྲན་པ་དང་ཤེས་བཞིན་མ་འབྲལ་བའི་ཐོག་ནས་ང་དང་ཉམས་ལེན་མཛད་ཅེས་སི་ཕི་ཡ་ནི་བོ་གསུངས་ཏེ་ཡིན་ནོ། སྲུང་བ་དག་ཀྱང་ཕྱིར་འོང་འགྱུར་གསུངས་ཏེ་ལེ། ད་སྐབས་སྐབས་རེ་དེ་ནི་ང་དང་ཡང་སེམས་པོ་ཡེངས་ཏེ། དེ་ནི་ང་དང་ཡང་དེ་ཟུག་གི་རྣམ་རྟོག་གི་གཏིང་ང་འབྲངས་ཏེ་སོང་སྟེ་ཡོད་ནའང་ལེ། ཡང་སྐྱར་དེ་ནི་ང་དང་དྲན་ཤེས་པོ་སྐྱེས་ཏེ་ཡོང་ཅེས་ཡིན་ནོག། དེ་སོང་པ་སང་དེ་ནི་ད་སྒྲུབ་པ་ཉམས་ལེན་མཛད་ཅེས་ལ་ཁ་མེ་ཁེ་ཟེར་ཤེས་པོ་ནི་དྲན་པ་དང་ཤེས་བཞིན་གཉིས་ཀྱི་ཚུལ་ལ་རག་ལས་ཏེ་ཡིན་ཁན་ནི་བྱས་ཏེ་ལེ་ནི། ང་དང་ཚང་མས་ནི་བརྩོན་འགྲུས་བཅོས་ཏེ་དེ་གཙོ་བོ་དེ་ནི་དྲན་པ་དང་ཤེས་བཞིན་ན་དེ་ནི་གནས་ཤེས་སི་པའི་ཐབས་ལ་བརྩོན་དགོས་ཤེས་པོ་མ་ཁག་ཅན་ཡིན་ནོག། དེ་ཚོ་གནས་ཐུབ་ན་ང་དང་མཁས་པ་ཟེར་ཏེ་ལེ་ད་ང་དང་མི་ཚེ་དོན་དང་ལྡན་པ་མི་ལུས་དོན་དང་ལྡན་པ་ནི་ང་དང་ཚེ་འདིར་བདེ་བ་ཕྱི་མ་སྐྱིད་པ་ཟེར་ཁན་པོ་ཡོང་ཐུབ་ཅེས་སི་རྟེན་འབྲེལ་དེ་ཚོ་བ་ཐུགས་བསམ་སལ་ཏེ་ལེ་དྲན་ཤེས་བསྟེན་དགོས་ཤེས་པོ་མ་ཁག་ཅན་ཡིན་ནོག་གསུངས་ཏེ་ནོག། དེ་སོང་པ་སང་ད་དེ་རིང་དེ་ནི་ཆོས་ཐུན་པོ་དེ་ནི་དེ་ཙམ་ཞིག་ཞུས་ཏེ་དེ་ནི་ཡང་མདང་ངོ་ཞུ་ཚོགས་ན་ཡིན་ཡང་ཡང་དེ་ནི་ལྡབས་ཏེ་ས་ན་མཛད་དེ་འོ་ད་གཟིགས་ས་མཛད་དེ་ཡིན་ན་ནི་དཔེ་ཆ་ཕུལ་ཏེ་ཡོད་ཁན་ནང་བཞིན་བཅོས་ཏེ། འོ་ད་རྩ་བའང་བཟུང་ཉན་ཅེས་འདུག་བ། དེ་མིན་ནའང་ལེ་དེ་ནི་ཙམ་ཐུབ་ཅི་ཉན་རང་ཉན་ལོག་སྟེ་ང་དང་དེ་ནང་ནས་ནི་དོན་དག་པོ་ང་དང་ཐུགས་ཡིད་ལ་བོར་ར་མཛད་ཐུབ་ཅེས་བཞུགས་ན་ལེ་དག་སང་ཡི་ཚིག་གསུང་ཀ་ཟུག་ཟབ་མོ་གསུངས་ཏེ་འདུག། འོ་ད་དེ་བོ་ང་དང་ཐུགས་ཡིད་ལ་བོར་ཏེ་ཉམས་ལེན་མཛད་ན་མ་ཕན་ཐོགས་ཆེན་མོ་འགྱུར་ཤེས་ཡིན་ནོག་གསུངས་ཏེ་ནོག། ཇུ་ལེ། དེ་ནི་འོ་དེ་བོ་ཐུགས་ལ་བཞག་མཛད་ཅེས་ཞུ་ཅེས་ཡིན།